ກໍຂໍຈະເລີນພອນຍາດຕິທຳຍາດໂຍມໃນຄ່ຳຄືນນີ້ເນາະ. ນີ້ກໍຈະໄດ້ໄລສົດ ໄລສົດເດີນໃຫ້ເຫັນບັນຍາກາດໃນຄ່ຳຄືນຂອງວັນທີ 27 ເມສາ ກຳລັງມຸ່ງໜ້າສູ່ວັດບ້ານແຈ້ງ ອຳເພີບາງປະຫັນ ຈັງຫວັດນະຄອນສີອະຍຸດທະຍາ. ຕອນນີ້ກໍໄດ້ມາຈາລິກ ໄດ້ມາປະຕິບັດທຳ ໄດ້ມາຢູ່ກັບຄູບາອາຈານ. ວັນນີ້ເຂົ້າວັນທີ 7 ນະ ນີ້ເຂົ້າວັນທີ 7. ຫຼັງຈາກທີ່ເຂົ້າວັນທີ 7 ເສັດຮຽບຮ້ອຍ ຄົບ 9 ວັນກໍຈະໄດ້ກັບວັດນະ ຊຶ່ງພະອາຈານກໍໄດ້ມາຢູ່ກັບຄູບາອາຈານ ໄດ້ມາຮຽນຮູ້ຂໍ້ວັດຂໍ້ປະຕິບັດກັບພະອາຈານກ້ອຍ ວັດບ້ານແຈ້ງ ອຳເພີບາງປະຫັນ ຈັງຫວັດນະຄອນສີອະຍຸດທະຍາ. ນີ້ກໍຄູບາອາຈານທ່ານເດີນ ລອງເທົ້າໄມ່ໃສ່ນະໂຍມນະ ລອງເທົ້າໄມ່ໃສ່ ເດີນໄປເລື້ອຍໆນະ. ຄູບາອາຈານທ່ານກໍ ດຽວທ່ານກໍຈະເດີນມຸ່ງໜ້າໄປທີ່ ສປປ ລາວ. ທ່ານເດີນມຸ່ງໜ້າໄປທີ່ ສປປ ລາວ ແລ້ວກໍຈົບທີ່ ສປປ ລາວ ກໍສີລັງກາ. ໂອ້ ໄປແລ້ວ ຫຼວງພີ່ຮູບນີ້ເດີນໄວນະ ເຫັນໂຕເລັກໆ ເດີນໄວນະ. ຍາດໂຍມຍາດຕິທຳເນາະ ໄດ້ເຫັນ ກໍດົນແລ້ວເນາະ ບໍ່ໄດ້ທັກທາຍກັນເດີ. ກໍຂໍທັກທາຍ ຍັງອີກບໍ່ກີ່ວັນກໍຊິໄດ້ກັບວັດລະເດີ. ຂໍທັກທາຍໂຍມພໍ່ໂຍມແມ່ໂຍມພີ່ເດີ. ແມ່ນ້ອງພົດ ໂຍມຊີວິດ ໂຍມອຸສາ ໂຍມຄິດ ຢູ່ກາງໃຫຍ່. ໂອ້ ເປັນຈັ່ງໃດນໍ ກາງໃຫຍ່ເຮົານີ້ ຄິດຮອດຄິດເຖິງແດ່ເດີ. ຕຳບົນກາງໃຫຍ່ ອຳເພີບ້ານຜື ໂຍມທັນຍະລັດ ໂຍມປຸ້ຍ ສາທຸຈະເລີນພອນ ໂຍມນ້ອງແພັດ ນ້ອງແພັດ ໂຍມແອນ ໂຍມເອ ແອໃຫຍ່ ໂຍມສິລິພອນ ແລ້ວກໍໂຍມສີໄລບໍ ໂຍມສີໄລ ໂຍມກອນ ໂຍມອາຄົມ ທັກທາຍກັນກ່ອນເນາະ. ຕອນນີ້ກໍມາຍ່າງມາເດີນກັບຄູບາອາຈານນີ້ແຫຼະ ດົນໆ ດົນລະບໍ່ໄດ້ໄລ ບໍ່ໄດ້ທັກຫາຍາດໂຍມເນາະ. ໂຍມອາເໝີຍ ໂຍມເບັນຈະມາດ ໂຍມທັກສາ ໂຍມມິກກີ້. ຕອນນີ້ກໍເດີນ ໂຍມປິດຢູ່ຊົ່ວຂະນະນີ້ ໂຍມນາວັນນີ້ ລອງເທົ້າບໍ່ໃສ່. ໂອ້ຍ ເດີນ ບາງພະບາງຮູບບາງອົງກໍຈົນເທົ້າຜຸເທົ້າພອງເນາະ. ໂອ້ ລຸ້ນນຳກັນບັດນີ້ນະ ຈັງຫວັດລະຍອງ ສຽງເປັນສຽງຕາຍນະຍາດໂຍມນະ ສຽງເປັນສຽງຕາຍ ສຽງຢູ່ ສຽງອາໄສ. ໃນພະພຸດທະເຈົ້າເພິ່ນບອກວ່າ ທຸກຂັງ ອະນິດຈັງ ອະນັດຕາ. ໂອ້ ທະບຽນລົດໃຄນີ້ 47 ນີ້ ເອົາ ງວດນີ້ລະ ຕອນເຢັນນີ້ລະ 47 147 ມີລົດຂາຍລົດ ມີບ້ານຂາຍບ້ານເດີແມ່ໃຫຍ່ເດີ. ສາທຸ ໂຍມບອກວ່າ ໂອ້ ພະຄຸນເຈົ້າ ແລ້ວຈະເດີນໄປຕາມຖະໜົນຫົນທາງນີ້ເນາະ. ອາຈານແມ່ນຫຍັງ 47 ໂອ້ ທະບຽນລົດເຂົາເມື່ອກີ້ນີ້ 47. ສາທຸ ແມ່ອິນແປງ ຈາກໄຊຍະພູມເຈົ້າ ສາທຸ ໄຊຍະພູມເນາະ. ເງິນຂວັນຖົງຂອງພະອາຈານ ໜູຍັງເກັບໄວ້ຢູ່. ສາທຸ. ຍາດທຳຍາດໂຍມຟັງຢູ່ໃສ ຝາກຄອມເມັນແດ່ເດີ. ຕອນນີ້ກໍກຳລັງມຸ່ງໜ້າສູ່ວັດບ້ານແຈ້ງ ກໍຂໍຮຽນເຊີນຈະເລີນພອນຍາດໂຍມ ໂຍມພໍ່ ໂຍມແມ່ ໂຍມພີ່ ຄະນະສາຍບຸນສາຍຍາດຕິທຳ ມາຮ່ວມໃສ່ບາດທຳບຸນເດີ ຢູ່ທີ່ວັດບ້ານແຈ້ງ ວັນທີ 29 ເນາະ 29 ສາທຸ ສາທຸເດີຂ້ານ້ອຍ ສາທຸ. ເອົາ ເຮັງໆ ປັງໆ ເດີ ໂຊກດີລ່ຳລວຍ. ແມ່ລະອໍ ແມ່ລະອໍຖວາຍປັດໄຈຊ່ວຍພະອາຈານສ້າງວັດ 100 ບາດ. ເອີຍ ຈິງເປົ່ານີ້? ນີ້ ໄດ້ຮັບແລ້ວເດີແມ່ລະອໍເດີ ນະຄອນສີ ໂຍມລະອອງ ໂຍມດວງຈັນ ໂຍມສີສະຫວັນ ໂຍມຈ້ອຍ ໂຍມນາງລຸນ ໂຍມຫຼາຍຄົນຢູ່ເນາະ ໂຍມແອ ໂຍມສາຍ ໂຍມສາຍ ໂຍມທຸ ໂອ້ນະ ກໍຈະໄດ້ເດີນໄປ ຟັງຈາກບຸລີລັມເຈົ້າ ໂຍມນຸມານ ໂຍມຕໍ່ ໂຍມແຕນ ຢູ່ບ້ານຜື ນົບພະລັດ. ນີ້ພະອາຈານກໍກຳລັງຍ່າງເນາະ ສາທຸ. ດູຢູ່ອຸດອນ ສາທຸ. ໂຍມກັນນັດຖາ ແມ່ນບໍ່ ອ່ານບໍ່ທັນມັນ. ອ້າຍອຸ່ນຕົ້ນ ໂອ້ຍ ເຈົ້າໄປເຮັດວຽກເຮັດງານຢູ່ໃສລະວະ? ຝາກຕິດຕາມອຸ່ນຕົ້ນແດ່ເດີ ຕອນນີ້ລາຍໄດ້ເຮົາເປັນຈັ່ງໃດລະ? ເດືອນໜຶ່ງໄດ້ເທົ່າໃດລະ? ອຸ່ນຕົ້ນກະລົງຄລິບກັບເມຍຕະຫຼອດ ຕິດຕາມພະອາຈານ ຕິດຕາມເຫັນຕະຫຼອດ ກົດໄລໃຫ້ຕະຫຼອດຢູ່ໃດ໋. ເຫັນບອກວ່າໄປເຮັດວຽກຢູ່ໂຮງງານເຟີນີເຈີບໍ? ເຮັງໆ ປັງໆ ເດີ ສາທຸ. ຢູ່ລາວ ສົມສະຫງ່າ ສາທຸ. ໂອ້ຍ ເວົ້າເຖິງເດີນຈາລິກທຸດົງ ເດີນທຸດົງລະ ຄິດຮອດສະໄໝພີ່ພິທັກ ພີ່ອຸ່ນຕົ້ນ ຊຸມໄປນຳກັນນີ້ເດ້ເນາະ. ໂອ້ຍ ຄັກອີ່ຫຼີ ອຸ່ນຕົ້ນກໍເດີນເອົາແທ້ເອົາວ່າໄດ໋. ເປັນຍັງໄງບ້າງ? ໂອ້ ສະບາຍດີໂຍມແມ່ລະອໍ. ສາທຸ ສາທຸ ໂຍມຕ້ອງ ໂຍມ ສາທຸ. ນີ້ໆ ເອົາ ຕອນນີ້ຍາດໂຍມຍາດຕິທຳເຂົ້າມາດູແລ້ວ 300-400 ທ່ານນະ ສາທຸ. ເອົາ ຝາກກົດໄລ ຝາກກົດແຊ ນານໆ ໄດ້ແຊ ນານໆ ໄດ້ໄລເນາະ. ໄລແບບກະທັນຫັນນີ້ ບໍ່ໄດ້ແຈ້ງ ບໍ່ໄດ້ແຊໄປໃນກຸ່ມເນາະ. ນີ້ ສາທຸ ສາທຸ. ເອົາ ໜູຢູ່ອະໄລນີ້ ອຸບົນລາຊະທານີ ຢາກມີວາສະໜາໄດ້ໄປພົບອາຈານ ສາທຸ. ຖ້າມີໂອກາດເດີ ຢູ່ທີ່ລາຊະບູລີຄ່າ ສາທຸ. ອ້າວ ໂຍມແມ່ນ້ອງ ໂຍມແມ່ລັດດາວັນ ໂຍມແມ່ລັດດາວັນ ວັນນີ້ກໍຝາກໝູປີ້ງ ຝາກໝູປີ້ງມາກັບແມ່ກົບ. ນາງຈິດປະທຸມ ດູແລສຸຂະພາບດ້ວຍເດີອາຈານ ສາທຸ. ອຸ່ນຕົ້ນ Channel ແຕ່ກ່ອນຊື່ຊ່ອງອຸ່ນຕົ້ນ Channel ຕອນນີ້ມີຜູ້ຕິດຕາມເທົ່າໃດແລ້ວ ໄອ້ອຸ່ນຕົ້ນ? ໂອ້ຍ ຢ່າເຫົ່າແມ່ໝາ ຢ່າເຫົ່າ ບາບເດ້ເວີຍ. ສາທຸ. ໂອ້ ງຽບເລີຍເນາະ ຄັກແທ້ບັດນີ້. ດົງປາແລບ ບ້ານດົງປາແລບ ສາທຸ. ດູ ຄູບາອາຈານເພິ່ນເດີນຈາລິກທຸດົງນະ. ໂອ້ຍ ນີ້ ອັນນີ້ຍັງທຳມະດາໄດ໋ ດຽວຊິໄດ້ເດີນໄປປະເທດສີລັງກາ. ໂອ້ ສາທຸ ສາທຸ. ອ້າວ ຢູ່ລຳປາງເຈົ້າ ໂຍມພາ ໂຍມພາແມ່ອາໂນ ສາທຸ ຈະເລີນພອນເນາະ. ກໍພະອາຈານກໍໄລໄປສັກພັກ ພະອາຈານກໍຊິໄດ້ປິດໄລ ໄລໃຫ້ບອກແຈ້ງຂ່າວປ່າວເຕືອນ ແລະກໍພິເສດເນາະ ມື້ວັນທີ 9 ມື້ວັນທີ 9 ເດືອນ 5 ມື້ວັນທີ 9 ພຶດສະພາ ພະອາຈານມີງານຫົດສົງເນາະ ຢູ່ວັດປ່າບຸນນາລິນ ງານຫົດພະອາຈານ ພະອາຈານບົວໄລ ແລ້ວກໍຄູບານ້ອຍຢູ່ວັດລະ. ເອົາເບິ່ງດູ ໄປທາງໃດ ຊິລ້ຽວຂວາຫຼືລ້ຽວຊ້າຍບາດນີ້? ເອົາ ເບິ່ງ ຊິລ້ຽວຂວາຫຼືລ້ຽວຊ້າຍ? ຊິລ້ຽວຂວາຫຼືຕົງ ຢູ່ບ້ານຫົວຊ້າງ. ເອົາ ເບິ່ງເດີ້ ຖ້າລ້ຽວຂວານີ້ປັງແທ້ມື້ແລງຊິເຈົ້າອະ. ໂອ້ ລ້ຽວຂວາອີ່ຫຼີເວີຍ. ໂອ້ ລ້ຽວຂວາອີ່ຫຼີ. ສາທຸ. ເອົາ ພັກຢູ່ວັດໃດເນາະມື້ນີ້? ປະຕູວັດແນວນີ້ ເບິ່ງກ່ອນ. ໂອ້ ຢາກມົວໆຢູ່ເນາະ. ປັດກ້ອງໜ້ອຍໜຶ່ງກ່ອນເດີ້ ແມ່ໆ ພີ່ໆ ເດີ້. ຢູ່ທາງໃດ ຝາກຄອມເມັນແດ່ເດີ້. ເອົາ ເດີນໜ້າຕໍ່ໄປ. ລອງເທົ້າບໍ່ໃສ່. ສາທຸ ໂຍມກອນຈະນາ ເປັນບຸນທີ່ໄດ້ເຫັນໄລນີ້ ສາທຸ. ຈາກອະຍຸດທະຍາ ຄຸນໜູເນາະ ຄຸນໜູຈາກອະຍຸດທະຍາ. ໂອ້ ເບິ່ງດູ ໂຍມແມ່ໆ ພີ່ໆ ເອີຍ ເຈັບຂະໜາດລະ ຢຽບກ້ອນຫີນອັນນີ້ນະ. ໂອ້ຍ ເປັນຕາອີ່ດູຕົນຄູບາອາຈານເບິ່ງດູ ເຈັບແທ້ໃດ໋ ຫີນອັນນີ້ນະ ຫີນແຫຼມໆ. ໂອ້ ຄັກໆໆໆ ມ່ວນໆ. ແມ່ຕຳແໜ່ງ ໂຍມແມ່ຕຳແໜ່ງ ໂອ້ ຄຸນແມ່ຕຳແໜ່ງຈະມາໃສ່ບາດແນ່. ໂອ້ຍ ແມ່ຕຳແໜ່ງຕ້ອງມາໃສ່ບາດແລ້ວນະ. ລືມໆໆ ຕ້ອງຊວນແມ່ຕຳແໜ່ງມາໃສ່ບາດ ມາໄວ້ພຸ້ງນີ້. ແນ່ ຕ້ອງເດົາໃຫ້ຖືກແລ້ວ ຖ້າແມ່ຕຳແໜ່ງນີ້ບອກໃຫ້ມາ ຕ້ອງມາໄດ້ເນາະ ເພາະວ່າແມ່ຕຳແໜ່ງກໍເປັນໂຍມແມ່ອຸປະຖາກ ໄດ້ຮ່ວມດ້ວຍຊ່ວຍກັນ ພະອາຈານສ້າງວັດກໍ ໂອ້ຍ ຈອງເປັນເຈົ້າພາບອັນນັ້ນ ເປັນເຈົ້າພາບອັນນີ້ ແຕ່ກໍເປັນເຈົ້າພາບອັນໄຫນກໍປັງນະ. ປັງ ເພາະວ່າດວງເຮງ ດວງເຮງດວງປັງ. ຍັງບອກວ່າຢາກໃຫ້ໂຍມແມ່ໆ ຖືກລາງວັນທີ 1 ກັນສັກ 10 ຄົນເນາະ. ໂອ້ຍ ຖ້າຖືກລາງວັນທີ 1 ກັນສັກ 10 ຄົນນີ້ອັດສະຈັນ. ແມ່ປຸ້ມ ສຸລາດທານີ. ແມ່ປຸ້ມກໍຕອນພະອາຈານໄປເດີນທຸດົງຢູ່ທີ່ນະຄອນສີຂຶ້ນມານີ້ ໂອ້ ແມ່ປຸ້ມກັບແມ່ລະອໍລະ ອຸປະຖາກຢູ່ແຖວນັ້ນນະ ເດີນຕາມຕະຫຼອດ ອຸປະຖາກດູແລ. ໂອ້ ສາທຸ ສາທຸ. ແມ່ຕຳແໜ່ງ ພຸ່ງນີ້ມາໃສ່ບາດໄໝເນາະ? ສາທຸ ຈະເລີນພອນເດີ້. ມືດຕື້ໆເນາະ ແຖວນີ້. ສາທຸ. ໂຍມແມ່ໆ ພີ່ໆ ທ່ານໃດເຂົ້າມາແລ້ວກໍຝາກຄອມເມັນ ຝາກກົດໄລ ຝາກກົດແຊ ສວນເວີນຄຳເດີ້. ສາທຸ. ໂຍມຕຽງຄຳ ຕຽງຄຳ. ອັນນີ້ແມ່ນ້ຳ ອັນນີ້ຈັກແມ່ນ້ຳອີ່ຫຍັງ ຂ້ອຍກໍບໍ່ຮູ້. ອັນນີ້ຈາກປະທຸມທານີເຈົ້າ. ສາທຸ. ດີໃຈ ຄັ້ງປີ 67 ໄດ້ໂອກາດ. ສາທຸ. ອ້າວ ສາທຸເດີ້ ໂຍມແມ່ໆ ພີ່ໆ ເດີ້. ຈາກລົບບຸລີ ລົບບຸລີ ສົມພອນ ສົມຈິດ ສົມໝາຍ ບົວວັນ ຈາກພິດສະນຸໂລກ ພິດສະຍາ. ແມ່ນຸ້ຍ ເມືອງນາງ. ເລີ່ມໃສ່ກີ່ໂມງ? ເລີ່ມປະມານ 8 ໂມງຄັບແມ່. ເລີ່ມພິທີໃສ່ບາດ 8 ໂມງ ໄຫວ້ພະ ຮັບສິນ ຟັງເທດຟັງທຳ ເສັດຮຽບຮ້ອຍນີ້. ສາທຸ ສາທຸ. ໂອ້ ວັດນີ້ສວຍເວີຍ. ວັດອະໄລນີ້? ຍິນດີຕ້ອນຮັບ. ເຂົາຂຽນວ່າຍິນດີຕ້ອນຮັບ. ວັດອີ່ຫຍັງເນາະ? ສາທຸ. ເບິ່ງກ່ອນ. ພະພຸດທະຮູບ ພະພຸດທະຮູບ ພະຍານາກ. ພະຍານາກ ນີ້ໆໆ. ພະ ງາມແທ້ລະ. ຢາກໄດ້ເອົາໄປຕັ້ງໃສ່ວັດເຮົາເດ້ເນາະ. ຖ້າໄປຕັ້ງໃສ່ວັດເຮົາ ໃຫ້ຄົນມາກາບມາໄຫວ້ ຄົນມາຖືສິນປະຕິບັດທຳນີ້ ໂອ້ຍ ງາມຂະໜາດເວີຍນະ. ໂອ້ ຜູ້ໃດມາສ້າງໄວ້ອັນ ປາຕິໂຕ. ດຽວຖ່າຍຮູບໄວ້ ເອົາແຄປຈໍໄວ້ ດຽວຊິມີໂອກາດຊິໄປສ້າງ. ນີ້ໆໆ ສາທຸ. ມື້ແລງຂໍໃຫ້ອອກຕົນຍາດໂຍມເຮັງໆ ປັງໆ ແດ່ເດີ້. ໂອ້ ຜູ້ໃດໄປຂຽນໄວ້ 47 ຢູ່ນັ້ນເນາະ. ມື້ແລງນີ້ແລ້ວ ໄດ້ ນີ້ພໍ ໄຫວຢູ່ເນາະ. ເຈັບຕີນເນາະ. ສາທຸ ຈາກສະຫວັນນະເຂດ. ໂອ້ ແຖວນີ້ຄືມືດຄັກແທ້ລະບັດນີ້. ເຮົາກໍມີໄຟສາຍຢູ່ເດ້. ນີ້ ຂອງແທ້ເດີນີ້ເດີ ແຖວນີ້ນະ ເຈັບຕີນໄດ໋ເອີຍ. ເປັນຈັ່ງໃດ ໄຫວຢູ່ບໍ່ຫຼວງພໍ່? ຮະ ບໍ່ໄຫວກໍຕ້ອງໄຫວແລ້ວເນາະເຮົາເນາະ. ຊິໄປສີລັງການຳເຂົາຢູ່ບໍ່? ບໍ່ໄດ້ໄປ. ນະ ເຈັບຕີນເນາະ. ບໍ່ໄດ້ຂໍເພິ່ນຊື່. ເອົາ ນະ ພັນສາເທົ່າໃດລະເຮົາ? ໂອ້ ໄດ້ 4 ພັນສາແລ້ວເນາະ. ເອົາ ສາທຸ ສາທຸ ຂ້ານ້ອຍເຈັດ. ໂອ້ 4774 ແລ້ວເຮີ້ຍ. ບໍ່ໄດ້ບອກເລກເດີ ມັນບັງເອີນຊື່ໆເດີ. ນະ ແຊວເລ່ນ. ວັດໃດເນາະ ອັນນີ້? ອັນນີ້ວັດຫຍັງຍາພໍ່? ຮະ? ວັດທາງກາງ ວັດທີ່ເຮົາມາສວດມົນຫັ້ນບໍ່? ໂອ້ ພະຍານາກເພິ່ນງາມເນາະ. ໂອ້ ໄດ້ສ້າງຢູ່ວັດເຮົາແມ້. ເອົາ ສາທຸ ຍາດໂຍມ ໂຍມພໍ່ ໂຍມແມ່ ໂຍມພີ່ຟັງຢູ່ໃສເດີ ຝາກຄອມເມັນ. ແມ່ອຸ່ນ ສາທຸ ແມ່ອຸ່ນ ແລ້ວກໍຄະນະສາຍບຸນສາຍຍາຕິທຳເຂົ້າມາກັນເລື້ອຍໆ ຕອນນີ້ໃກ້ຈະ 500 ທ່ານແລ້ວ. ສາທຸ ກາບນະມັດສະການຄ່ະພະອາຈານ ໂຍມແມ່ທັບຈາກຊຽງໃໝ່ຈ້າ ສາທຸ. ໂອ້ ວັດເຂົາເຈົ້າເນາະ ມີແຕ່ວັດໃຫຍ່ໆ ວັດງາມໆນະຢູ່. ໂອ້ ເບິ່ງດູ ຟັງຢູ່ໃສ ຝາກຄອມເມັນແດ່ເດີ. ໂຍມພອນ ໂຍມພອນພິມົນ ໂຍມຂັນທະລີ ແສງເດືອນ. ນີ້ ມັນບໍ່ແມ່ນງ່າຍໆໃດ໋ ໂຍມໆເອີຍ. ໂອ້ຍ ໂອ້ຍ ອັນນັ້ນ ໂອ້ຍພອນກ່ອນຄ່າ ສາທຸ ເຮັງໆ ປັງໆເດີ. ໂອ້ ຢຽບກ້ອນຫີນ. ເບິ່ງດູ ທັງເທົ້າທັງຕີນຄູບາອາຈານພຸ້ນເນາະ. ອັນນີ້ທັງເປ້ບາດອາລຸງຕຸງນັງ ເປ້ກົດ ບໍ່ແມ່ນໄປບິນທະບາດກາງຄືນເດ້. ບໍ່ແມ່ນອອກຊິໃສ່ບາດເອົາເມືອໄປສັນແລງ ບໍ່ແມ່ນເດ້ ເພິ່ນຕ້ອງເປ້ສຳພາລະນະ ອາລຸງຕຸງນັງ ອ້ອມຂ້າງອ້ອມແອວເດ້. ເຜີໆນີ້ບາງອົງເມືອນີ້ບໍ່ອາບຮອດນ້ຳຊ້ຳນີ້ ເພິ່ນເຈັບຕີນເພິ່ນນະ. ໂດຍສະເພາະອົງຢູ່ຂ້າງໜ້າຍ່າງກະເວິບກະເວິບຫຍັງ ຈະບອກໄວ້ເມືອຮອດລະນອນເຕັນເລີຍນະ. ໂອ້ ລ້າງແຂ້ງລ້າງຂາກໍນອນແລ້ວ. ໂອ້ ມຸກເກົ່າຂ້ອຍ ຕອນນັ້ນຂ້ອຍກໍໄປເດີນທຸດົງກໍຈັ່ງຊັ້ນລະ. ສົມພໍແລ້ວແມ່ອອກຈັ່ງໃສ່ບາດຈັ່ງແປກໆຢູ່ເນາະ. ໂອ້ ເພິ່ນວ່າບໍ່ອາບນ້ຳ ປາດຊ້າຍປາດຂວາລຽບຮ້ອຍ. ສາທຸ. ເອົາ ວັດໃດ ກັບວັດ ພະອາຈານຈະກັບຮອດວັດ ພະອາຈານກັບວັນທີ 30 ເນາະ. ພະອາຈານກັບ ເດີນທາງກັບວັນທີ 30 ເພາະວ່າຢ້ານບໍ່ທັນເຄື່ອງ. ສາທຸ ຈາກ ກທມ ເຈົ້າ ສາທຸ ກທມ ເຈົ້າຄ່ະ. ໂອ້ ແຖວນີ້ຄັກເວີຍ ແຖວນີ້ນະ ພໍ່ອອກແມ່ອອກງາມເວີຍ. ລຽບງ່າຍ ສະມະຖະ ສະຫງົບລົມເຢັນ. ສາທຸ ຂໍໃຫ້ພະອາຈານມີສຸຂະພາບແຂງແຮງນະເຈົ້າຄ່ະ. ສາທຸຈ້າ. ໄປທາງໃດບັດນີ້? ໂອ້ ໂອ້ ສຸນັກນ້ອຍ ລູກໝານ້ອຍ. ວ່າເບິ່ງຢູ່ອາເມລິກາ. ໂອ້ ຢູ່ອາເມລິກາ ຢູ່ລັດໃດເນາະແມ່ໃຫຍ່ເຮົານີ້? ຟັງຈາກມຸກດາຫານ ຢູ່ລັດໃດນະນີ້? ອາລິສາ ໂຍມປະໄພ. ສາທຸ ສາທຸ. ເອົາ ຍາດໂຍມຍາຕິທຳ ຈາກວຽງຈັນ ສາທຸ. ອອກຕົນຍາດໂຍມຜູ້ມີຈິດສັດທາກໍເຂົ້າມາເບິ່ງ. ໂອ້ ພີ່ພິທັກ ພີ່ພິທັກກໍເສຍດາຍເດີນຢູ່ໄກເນາະ ພີ່ພິທັກເນາະ ເປັນມືກອງເນາະ. ເອົາ ສາທຸ ສາທຸ ມີໂອກາດ ມີໂອກາດ. ສາທຸ. ອະນຸໂມທະນາສາທຸບຸນເດີ ໂຍມແມ່ໆ ພີ່ໆ ເດີ ຄະນະສາຍບຸນສາຍຍາຕິທຳເນາະ. ເດີນທຸດົງທີ່ໄຫນຄະ? ຕອນນີ້ກຳລັງມຸ່ງໜ້າໄປທີ່ວັດບາງແຈ້ງ ອຳເພີບາງປະຫັນ ຈັງຫວັດນະຄອນສີອະຍຸດທະຍາ. ຈະເລີນພອນ ນີ້ ສາທຸ. ນີ້ ໂຍມການຈະນາ. ກາບນະມັດສະການພະອາຈານ ຢາກມີໂອກາດໄປໃສ່ບາດວັນທີ 29 ມາໄດ້ເດີ. ສາທຸ ສາທຸ ບຸນຮັກສາ ໂຊກດີ ລ່ຳລວຍນະ ລວຍແລ້ວຢ່າລືມກັນນະ ໂຍມໆນະ. ສາທຸ ວຽງຈັນ ໂຍມບົວວັນພຸ້ນນະ. ໂອ້ ເຮັດໄປເຮັດມາມັນຍ່າງໄປ ລົມໄປ ເວົ້າໄປນີ້ ບໍ່ເມື່ອຍປານໃດເນາະ ແມ່ອອກເນາະ. ຈາກຊຸມພອນເຈົ້າ ສາທຸ ໂຍມຈາກຊຸມພອນ. ໂອ້ ສິງໂຕໂລງສົບເປັນຈັ່ງໃດ? ສິງໂຕໂລງສົບເຮົານີ້ ຊ່ວງນີ້ມີງານຢູ່ບໍ່ລະ? ນີ້ໆໆ ດຽວພະອາຈານຊິພາໄປເດີນທຸດົງຈັ່ງຊີ້ລະ ເຮົາກະຊິໄດ້ເອົາລົດເຈົ້າຕາມຫຼັງໄປວາບໆໆນະ. ສາທຸ ເດີນທາງໄປທາງໃດຂະນ້ອຍ? ຕອນນີ້ຢູ່ອະຍຸດທະຍາເດີ ກຳລັງມຸ່ງໜ້າໄປອຳເພີບາງປະຫັນ. ສາທຸ ຈະເລີນພອນ ຍາດໂຍມຍາດຕິທຳ. ເປັນຈັ່ງໃດລະ? ປະລູກປະເມຍລະບໍ່? ສາທຸ ແມ່ນຸ້ຍ ເມືອງນາງ ສາທຸ ຈະເລີນພອນ. ຜາລິກາ ເບິ່ງຢູ່ຫຼວງພະບາງ ສາທຸ. ຈັງຫວັດເລີຍ ຟັງຈາກອາເມລິກາເດີ ຢູ່ອີ່ຫຍັງອັນນີ້ ບີອີ່ຫຍັງອີ່ແມ່ເຮົາ BON ສາທຸ ຈະເລີນພອນ. ພໍ່ອອກເຮຍຈໍ ປາໂຕ ສາທຸ. ໂອ້ ມື້ນີ້ຄົນດັງມາເບິ່ງຫຼາຍໄດ໋ນີ້ນະ. ເຮຍຈໍ ຈະເລີນພອນ. ນີ້ໆໆ ຝາກກົດຕິດຕາມເຮຍຈໍ. ເປັນຈັ່ງໃດ ຄລິບນັ້ນຮອດລ້ານວິວແລ້ວບໍ່ ເຮຍຈໍ? ຄລິບນັ້ນຮອດລ້ານວິວແລ້ວບໍ່? ເປັນຈັ່ງໃດນໍ? ສາທຸ ສາທຸ. ອ້າວ ສາທຸ ຈະເລີນພອນ. ເຮຍຈໍເນາະ ໄວລຸ້ນສ້າງຝັນ. ຜູ້ໃດບໍ່ທັນໄດ້ໄປຕິດຕາມກໍຝາກຕິດຕາມເຮຍຈໍແດ່ເດີ. ກໍເປັນກຳລັງຈິດກຳລັງໃຈໃຫ້ໄວລຸ້ນຍຸກໃໝ່. ກໍໄດ້ ພະອາຈານກໍເຫັນຕະຫຼອດໃນຕິກຕັອກນີ້ເນາະ. ເຫັນຕະຫຼອດໃນຕິກຕັອກ ໃນເຟສບຸກ. ແລ້ວກໍສິງໂຕໂລງສົບກະໄປບໍລິການ ຜູ້ໃດຢາກບໍລິການເດີ ແຕ່ທາງນີ້ບໍ່ຂໍບໍລິການ. ແມ່ເມດຕາຈາກນໍລະເວ ຜູ້ດວງດີ ຜູ້ດວງເຮັງ. ແມ່ເມດຕານີ້ ໂອ້ ຖືກລາງວັນທີ 1 12 ລ້ານພຸ້ນໃດ໋ ບໍ່ທຳມະດາ. ກະໄດ້ປັດຈຸປັດໄຈມາກະຮ່ວມພະອາຈານສ້າງວັດສ້າງວາ ແລ້ວກະຊ່ວຍລູກສິດລູກຫາ. ໂອ້ ພຸ້ນເນາະ ໂຍມພໍ່ໂຍມແມ່ເດີນໄປພຸ້ນ. ເປັນຈັ່ງໃດເນາະ ເຮຍຈໍເຮົາຢູ່ທາງໃດລະຊ່ວງນີ້ນະ? ຢູ່ປາກເຊ ຫຼື ຢູ່ວຽງຈັນ? ມີໂອກາດມີເວລາໄດ້ມາຢ້ຽມມາຢາມຢູ່ວັດແດ່ເດີນີ້. ສາທຸ. ໂອ້ ເດີນໄປເນາະ ພະຄຸນເຈົ້າເປັນຮ້ອຍນະໂຍມໆນະ. ສາທຸ. ຈາກແຄນາດາ ໂຍມຈາກແຄນາດາ. ໂອ້ ຢູ່ໄກແທ້ລະແມ່ໃຫຍ່ເຮົາ. ນິວຊີແລນກໍມາເນາະ ນະ ຕ່າງປະເທດຫຼາຍໄດ໋ນີ້. ພຸ້ນເນາະ ເດີນເປັນສາຍໄປພຸ້ນ ເປັນຕາສະອອນ. ມາບ້ານໜອງບົກແດ່ອາຈານ. ໂອ້ຍ ບໍ່ທັນໄດ້ໄປເດີແມ່ໃຫຍ່ເດີ. ແລ້ວມີໂອກາດພຸ້ນເດີ ມີໂອກາດ. ໂອ້ ລົມອາກາດເຢັນໆ ແມ່ ໂຍມພໍ່ໂຍມແມ່ໂຍມພີ່ ນີ້ໆ ຄືພະອາຈານເວົ້າຫັ້ນແຫຼະ. ສາທຸພະອາຈານ. ຈະເລີນພອນ ສາທຸບຸນນຳເດີ. ຄິດຮອດເດີ. ໂອ້ຍ ເຈົ້າກໍເວົ້າປາກຫວານໄປໝົດນັ້ນແຫຼະ ສົມພໍຈັ່ງໄດ້ຜູ້ສາວຫຼາຍຫັ້ນ. ອ້າວ ສິງໂຕໂລງສົບ ບອກວ່າຜູ້ໃດຢາກບໍລິການ ສົບອະນາຖາແມ່ນສົ່ງຟຣີ ສົບຜູ້ດີ ສົບຜູ້ງາມ ສົບຜູ້ລ່ຳຜູ້ລວຍແມ່ນພິຈາລະນາກໍລະນີພິເສດ. ກໍໄດ້ໄປຊ່ວຍງານພະອາຈານ ໂອ້ ຢູ່ວັດປ່າບຸນນາລິນ ກໍໄປຊ່ວຍງານພະອາຈານ ມື້ງານອາບນ້ຳມົນ. ໂອ້ ຄັກ. ສາທຸ ໂຍມແມ່ສຸວະມານ ໂຍມພີ່ອ້ອມ ໂຍມພີ່ອ້ອມຈາກໜອງບົວລຳພູ. ພີ່ບຸນຊູເປັນຈັ່ງໃດແລ້ວເນາະ? ເປັນຈັ່ງໃດແລ້ວລະ? ສາທຸ ອະນຸໂມທະນາບຸນຄັ້ງນີ້ດ້ວຍນະເຈົ້າຂ້າ ສາທຸ. ຍາດໂຍມຍາດຕິທຳກໍເຂົ້າມາກັນເລື້ອຍໆ. ແນ່ ຜູ້ໃດມາສົ່ງຮູບຫົວໃຈໃຫ້ຂ້ອຍນີ້? ສາທຸ ຈະເລີນພອນ ໂຍມແມ່ໂຕ້ງຈາກບຸລີລຳ. ໂອ້ ແມ່ໂຕ້ງ ພໍ່ສົມສັກເປັນຍັງໄງບ້າງເນາະ? ຈາກໜອງຄາຍຄ່ະ ສາທຸ. ໂອ້ ຍາດໂຍມຍາດຕິທຳເນາະ ຟັງຈາກອ້ອມນ້ອຍ ສຸພັນບຸລີກໍມາ. ເບິ່ງກ່ອນ ເບິ່ງກ່ອນ ຂໍເບິ່ງ ເບິ່ງດູ ຄູບາອາຈານ ພະພຸດທະເຈົ້າ. ອໍ ຕິໂຕ ອາກາດດີຂະໜາດຢູ່ນີ້ ລົດກໍບໍ່ມີ ລົດກໍບໍ່ມີ ອາກາດດີຂະໜາດ ອາຈານເອີຍ ປານໃດຊິຮອດຄິວຂ້ານ້ອຍນະ ປານໃດຊິຮອດຄິວຂ້ານ້ອຍເນາະ ຈັກລະເດີ. ເມື່ອກີ້ນີ້ພະອາຈານຍ່າງມາເຫັນທະບຽນລົດເຂົາເຈົ້າ ເຂົາເຈົ້າຂຽນວ່າ 47 ນະ ທະບຽນລົດເຂົາເຈົ້າ. ສາທຸ ຈະເລີນພອນເດີ ໂຍມໆເດີ. ຢູ່ລັດວໍຊິງຕັນ ສະເຕບໍ ວັດວໍຊິງຕັນ ແມ່ອອກວຽງວັນເນາະ. ໂອ້ ຖ້າມີໂອກາດນະ ຊິໄປຢາມເດີ ໂຍມແມ່ສົມພອນ. ສາທຸ. ອາຈານກັບມື້ໃດ? ກັບມື້ວັນທີ 30 ເດີ ກໍໄປຮອດດຶກໆພຸ້ນລະ. ໂຍມເອັມອອນ ໂຍມເອັມອອນໄດ້ຂ່າວວ່າຖືກລາງວັນທີ 5 ເນາະ. ໂອ້ ຄືດວງດີດວງເຮັງແທ້ ບູຊາພະເຈົ້າອົງດຳໄປນະ ມີແຕ່ຜູ້ໂຊກດີແທ້ລະເຈົ້ານີ້. ສາທຸ ນີ້ ເອົາ ຢູ່ຄຳມ່ວນເດີ ໂຍມເປີ້ນ ແລ້ວກໍໂຍມຫຍັງອັນນີ້ ຜູ້ໃດກໍເຂົ້າມາ ແລ້ວເຂົາກໍອ່ານບໍ່ທັນ ແລ້ວຄອມເມັນປຶບໆໆ ໂຍມດາລາທິບ ວຽງຈັນ ຂໍໃຫ້ ສາທຸ ຢູ່ວຽງຈັນ ນີ້ ຍາດໂຍມຍາດຕິທຳເຂົ້າມາເລື້ອຍໆ ຄິດຮອດຄິດເຖິງ ໂອ້ຍ ພີ່ບຸນຊູເນາະ ຄອມເມັນເຂົ້າມື້ນັ້ນ ເສຍດາຍ ເສຍດາຍ ພີ່ບຸນຊູກັບປີ້ງໜູໄປຮ້ອນໆ ວ່າຊິຈ້ຳສັນ ແຕ່ຜະເອີນບໍ່ໄດ້ສັນຊ້ຳ ຕື່ນເຊົ້າມາຈັ່ງໄດ້ສັນ. ເອົາ ສາທຸ ໂອ້ດູ ຄູບາອາຈານເພິ່ນກໍຍ່າງ ໂອ້ ເພິ່ນສົງໄສຢາກເຂົ້າຫ້ອງນ້ຳເດ້ ພໍ່ໃຫຍ່ເຮົານີ້ ຢຽບກ້ອນຫີນແລ້ວເຈົ້າເອີຍ. ເອົາ ສາທຸ ສາທຸ ມືດຈັງເຈົ້າຂ້າ. ມືດຢູ່ແຫຼະໂຍມແມ່ ອັນນັ້ນກໍທົ່ງນານະ ທົ່ງໄຮ່ທົ່ງນາ ເດີນຕາມທົ່ງໄຮ່ທົ່ງນາ. ອູ້ ເຂົາກຳລັງທຳໄຮ່ທຳນາ. ແມ່ເລກເຂົາຍົກຫົວຂ້ານ້ອຍແມ່ນບໍ່ນໍ ສິງໂຕລົງສົບ ສິງໂຕລົງສົບ ຜູ້ໃດຢາກໄດ້ບໍລິການທາງພີ້ ທາງພີ້ບໍ່ທັນຢາກໃຊ້ບໍລິການເດີ ເພາະວ່າຍັງມີພາລະ ຍັງສ້າງວັດ. ວັນນີ້ບໍ່ບ່ອຍ ວັນນີ້ບໍ່ບອກບ່ອຍແທ້ ແມ່ນບໍ່ແມ່ໃຫຍ່ກິ່ງ? ເຈົ້າຈະໄປເຮັດລະນີ້ ເຈົ້າເສຍເງິນໃດ. ສາທຸ ສຸກໃສ ສາທຸ. ອ້າວ ຊິສຳພາດສາມະເນນນ້ອຍກ່ອນ. ເຮີ້ຍ ເປັນຈັ່ງໃດເນນ ໄຫວບໍ່ເຮີ້ຍ? ໂອ້ ຄືໃສ່ເກີບລະ ຮະ? ດຽວຕີນແຕກ. ໂອ້ ຊິໄປສີລັງການຳຂ້ອຍຢູ່ບໍ່? ໂອ້ ບໍ່ໄປ ບໍ່ໄປ ໄກ ໄກ. ໄປລາວບໍ່? ບໍ່ໄປ ເອົາ ໄປໃສລະເຈົ້າ? ໄປບ້ານ ໄປບ້ານ. ເອົາ ຊິສິກຕິບ້ານນະ? ໂອ້ ຮະ? ຊິສິກບໍ່? ຮະ? ບວດໄດ້ຈັກມື້ລະ? ບວດໄດ້ຕັ້ງແຕ່ວັນທີ 12 ເດືອນນີ້ນະ. ໂອ້ ຫາກະບວດນີ້ຕິ? ແມ່ນ. ໂອ້ ແມ່ນໄປລັກກິນມາມ່າ ລັກກິນເຂົ້າແລງບໍ່ເຮີ້ຍ? ຮະ? ເບິ່ງດູ ໜ້າຈັ່ງຊີ້ ຮະ? ສັ່ງ ໂອ້ ແມ່ນຕິ? ແມ່ນ. ໂອ້ ເນຍ ອາຍຸເທົ່າໃດແລ້ວເຮົາ? ອາຍຸ 13. ໂອ້ ບວດໄດ້ຈັກມື້ລະ? ປະມານ 10 ກວ່າມື້ເນາະ. ຢາກກິນເຂົ້າແລງບໍ່ເຮີ້ຍ? ຢາກກິນບໍ່? ໂອ້ ນະ ໂອ້ ບໍ່ແລ້ວ ເຂົາບໍ່ໃຫ້ກິນແນວໃດໝູ່ເອີຍ ມັນເລີຍເພນແລ້ວເດ້. ເປັນຈັ່ງໃດ ໄຫວຢູ່ບໍ່? ເຮັດຄືນະ ເປກົດບັກໃຫຍ່ໜຶ່ງ ກົດກັບຄົນ ແລ້ວກົດໃຫຍ່ກວ່າຄົນ. ໄດ້ມາທາງໃດອັນນີ້? ລັກມາທາງໃດກົດນີ້? ໂອ້ ຢືມເຂົາ. ໂອ້ ຢາກສະພາຍ ຕ້ອງບວດດົນໆໃດ ເຂົາຈັ່ງໃຫ້ເປກົດໃດ. ຖ້າເປກົດຈັ່ງຊີ້ນະ ເຂົາບໍ່ໃຫ້ສິກ ເຮັດຈັ່ງໃດລະ? ໂອ້ ແມ່ນ. ຫື? ໄດ້. ເອົ້າ ເຂົາບໍ່ໃຫ້ສິກເດ້ເຮີ້ຍ. ເອົ້າ ເຮັດຈັ່ງໃດ? ສົມມຸດຖ້າເຂົາບໍ່ໃຫ້ສິກນີ້ເຮັດຈັ່ງໃດ? ຮະ? ຖ້າເຂົາບໍ່ໃຫ້ສິກນີ້ເຮັດຈັ່ງໃດ? ຖ້າເຂົາໄມ່ໃຫ້ສຶກນະ ທຳໄງ? ຮ້ອງໄຫ້. ຮ້ອງໄຫ້ຫາແມ່ ໃຫ້ແມ່ຊ່ວຍ. ເປັນຈັ່ງໃດ ເຈັບຕີນຢູ່ບໍ່? ເຈັບຢູ່. ເຈັບ ຂະໜາດມຶງໃສ່ເກີບນີ້ຍັງເຈັບນະ. ເຈັບຢູ່. ຍ ເຮັດຈັ່ງໃດຈັ່ງເຈັບ? ເຈັບແບບຍັງໄງ? ຮະ ເຈັບແບບຍັງໄງ? ເດີນເຍີະ. ໂອ້ຍ ສ່ຳນີ້ກໍວ່າເດີນເຍີະ. ໂອ້ຍ ເຫັນບໍ່ ຄູບາອາຈານເພິ່ນ ເພິ່ນບໍ່ໃສ່ ເຫັນບໍ່? ເພິ່ນຜ່ານໄປປຶບ ປຶບ ປຶບ. ໂອ້ ຄົນດູເທົ່າໃດນີ້ເຮີ້ຍ? ຮະ? ຄົນດູເຍີະເລີຍ. ຄົນດູເຍີະເລີຍເຫລອ? ໂອ້ ນີ້ກໍຄືຄູບາອາຈານໄດ້ຈາລິກທຸດົງໄປເລື້ອຍໆເນາະ. ແໝ ເຈົ້ານີ້ບໍ່ເກັ່ງສ່ຳສາມະເນນນ້ອຍໆສ່ຳເນາະ. ເຈົ້າເປັນຄົນຈັງຫວັດໃດ? ຊົນບູລີ. ສຳນຽງຊົນບູລີນີ້ເຮັດຈັ່ງໃດ? ຫຶ? ບໍ່ຮູ້ຫວາ? ຮະ? ອົງນ້ອຍໆ ຊື່ຫຍັງໄດ໋ ອົງນ້ອຍໆ? ອົງນ້ອຍໆ ອະ? ເອີ ເພັດຈ້າ. ຮະ? ເພັດຈ້າ. ເພັດຈ້າ. ຄາຖາກັນຕີນແຕກ. ຄາຖາກັນຕີນແຕກວ່າຊັ້ນ. ເບິ່ງໜ້າພຸ້ນແຫຼະ. ສາທຸ. ພະອາຈານກໍຊິໄດ້ລົງໄລແລ້ວເດີ ໂຍມພໍ່ໂຍມແມ່ເດີ. ຊິໃຫ້ໂຍມພໍ່ໂຍມແມ່ໄດ້ກິນເຂົ້າກິນປາເນາະ ກິນເຂົ້າກິນປາ ຈະໄດ້ພັກຜ່ອນ. ພະອາຈານກໍຊິໄດ້ເດີນໄປເລື້ອຍໆລະ. ສາທຸ. ເບິ່ງກ່ອນ. ພະເຈົ້າ ຄູບາອາຈານເພິ່ນ ໂຍມແມ່ສົມພອນ ບຸນເພັງ. ສາທຸ ຈະເລີນພອນເດີ. ພະອາຈານຂໍອະນຸຍາດປິດໄລກັນນີ້ກັນເດີ ຫຼືວ່າເບິ່ງ ຊິຖາມເບິ່ງອີກອົງເນາະ ຖາມເບິ່ງຄູບານ້ອຍໆ ຊິຖາມຜູ້ໃດເນາະ ຊິໄປແຊວອົງໃດໃຫ້ເພິ່ນເນາະ. ສາທຸ. ຈະເລີນພອນເດີ. ເບິ່ງກ່ອນ ຊິໄປລົມນຳອົງໃດແລ້ວບັດນີ້. ສາທຸ. ພະອາຈານອະນຸຍາດປິດໄລກ່ອນເດີ ໂຍມແມ່ໆ ພີ່ໆເດີ ໂຍມພໍ່ໂຍມແມ່ ຄະນະສາຍບຸນສາຍຍາດຕິທຳເດີ ນອນຫຼັບຝັນດີ ໂຊກດີ ລ່ຳລວຍເດີ. ມື້ນີ້ກໍຊິເດີນໄປອີກພຸ້ນລະ ຍັງບໍ່ທັນຮອດງ່າຍໆລະ ຍັງເດີນໄປ. ສາທຸ. ເຮັງໆ ປັງໆ ເບິ່ງກ່ອນ ຖາມເບິ່ງຄູບານ້ອຍໆນີ້ກ່ອນ ກ່ອນຊິປິດໄລລົງໄລ. ເປັນຈັ່ງໃດອຸດຕະໂລ? ຮະ? ເປັນຈັ່ງໃດ ໃຫ້ໄຫວຢູ່ເຮີ້ຍ? ໄຫວເນາະ. ໂອ້ ນີ້ໆໆ ເພິ່ນວ່າໄດ້ ນ້ອຍລະໂນ ນ້ອຍລະໄດ໋ ອັນນີ້ນະ ອາຍຸ 26 ພຸ້ນໃດ໋. ໂອ້ຍ ເຫັນນ້ອຍໆລະນີ້ ນ້ອຍໆກໍນ້ອຍໆ ພິກຂີ້ໜູຊື່ໆເດີ ອາຍຸ 26 ພຸ້ນໃດ໋. ອ້າວ ແມ່ນາງ ເດີນທາງປອດໄພຄ່າ ສາທຸ ແມ່ນາງຊຽງໃໝ່. ຖ້າໄດ້ໄປຊຽງໃໝ່ນີ້ ຈະໃຫ້ແມ່ນາງພາໄປສັນທີ່ຮ້ານອະໄລນະ ຮ້ານໂອອິຈູບໍ ອະໄລນະ ໂອກາຈູບໍ ຈັ່ງໃດນີ້ລະ ຈື່ບໍ່ໄດ້ລະ. ອ້າວ ພະອາຈານຂໍອະນຸຍາດປິດໄລແລ້ວນະ ຍາດໂຍມນະ. ສາທຸ ສາທຸ ໂຊກດີ ລ່ຳລວຍ ສຸຂະພາບແຂງແຮງ ແຂງແຮງເດີ.